བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོང། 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 པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། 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 བི་ཤ་ཙེ་པ་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོང། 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 པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པ་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པ་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། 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 པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཛེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། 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 བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། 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 པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། ཧོ་བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རི་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཙེ་པར་ན་ཤ་བ་རི་ས་བ་མ་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི། བི་ཤ་ཙེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། པི་ཤ་ཙེ་པ་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཡོ། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཛེ་པར་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧུང། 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 བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཛེ་པར་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧུང། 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 བི་ཤ་ཛེ་པར་ན་ཤ་བ་རི་ས་བ་མ་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རི་ས་བ་མ་རི་པར་ཤ་མ་ནི་ཧུང། བི་ཤ་ཛེ་པར་ན་ཤ་བ་རེ་ས་བ་མ་རེ་པར་ཤ་མ་ནི་ཧུང། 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 པི་ཤ་ཛེ་པར་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧུང། པི་ཤ་ཛེ་པར་ན་ཤ་བ་རེ་ས་བ་མ་རི་པར་ཤ་མ་ནི་ཧུང།